ତେଲ ଗାନା ଲଗାମା ସଜରେ, ଶ୍ୟାମ ରଙ୍ଗ ମୋହନେ। ତେଲ ଗାନା ଲଗାନା, ତେଲ ଗାନା ଲଗାନା ସଜନେ, ଶ୍ୟାମ ରଙ୍ଗ ମୋହନେ। ହଁ। ସତେ କାଁ? ବିଲକୁଲ ନାଇଁ। ସତେ ନାଇଁ ଦେଖି? ସତେ ନାଇଁ ଗୋ। ମା, ତୁମେ ଦେଖିଥିସ ନାଇଁ ବୋଲସ? ନି ଦେଖବା। ସତେ ଗୋ? ହେନ୍ତା ଡାକି ଦେଖସି ପିଲା। ଆରେ ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ହଁ। ସତେ କାଁ? ମାମୁଁ ଗୋ, ଆରେ ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଆରେ କିଏ କିଏ ତୋର ଲାଗଲେ ସତା ଠାନେ ରହୁଛ ରେ? ଆରେ କିଏ କିଏ ତୋର ଲାଗଲେ ସତା ଠାନେ ରହୁଛ ରେ ଜରେ ଜରେ? ଏ ବହୁ ମୋର୍, ଏ ବହୁ ମୋର୍। ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ମାମୁଁ ଗୋ, ଦିନେ କିଏ କାଣା କାଣା ହେଇଥିଲା ଜାଣିଛ? ଆରେ ନାଇଁ ପାରଲେ ଯୁଗି ବଲି ରାମ ଲକ୍ଷ୍ମଣ, ବହୁ ରେ ରାମ ଲକ୍ଷ୍ମଣ। ସେ ସୀତାକେ ଚୁରେଇ ନେଲା ଲଙ୍କାର ରାବଣ। ଦିନେ ନାଇଁ ପାରଲେ ଯୁଗି ବଲି ରାମ ଲକ୍ଷ୍ମଣ, ବହୁ ରେ ରାମ ଲକ୍ଷ୍ମଣ। ସେ ସୀତାକେ ଚୁରେଇ ନେଲେ ଲଙ୍କାର ରାବଣ। ତୋର ଯଦି କିଏ ଚୁରେଇ ନେବା କାଁ କରମି କହ ରେ? ଆର୍ ତୋର ଯଦି କିଏ ଚୁରେଇ ନେବା କାଁ କରମି କହ ରେ, କହ ରେ, କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ମାମୁଁ ଗୋ, ଡାକସି ପିଲା, ଯେ ନାଲୋ ବହୁ ଲୋ ବହୁ। ଏ ବହୁ। ତୋର ବୋଉକେ କୁଲିଆ ଖାଉ। ପୂଜା ଅବଶ୍ୟ। ଯେ ନାଲୋ ବହୁ ଲୋ ବହୁ। କାଇଁ ହେଲା ଲୋ ନନୀ? ଏ, କାହିଁ ଯାଇଥିସ ଲୋ? ହେ, କାହିଁ ଯିମି, ଘରେ ଥିଲି ତ। ଓ, ଘରେ ଥିଲି। ହଁ ଲୋ। କେନ୍ ତ ମୁଇଁ ଦେଖିନି। ହଁ ଲୋ, ଘର ଭିତରେ ଥିଲି। ହଏ। ହଁ। ଘର ଭିତରେ ଥିଲି ବସି। ମୁଇଁ ସବୁ ଆଡୁ ଦେଖ, ନୁରି ଆଇନି, ଖୁଜି ଆଇନି, କାହିଁ କରା ବୋଲି ଦେଖ ତ, ତନେ ମୁଣ୍ଡ ଲଡ଼ି ଲଡ଼ି ମୋର ବସି ଗଲା ନ ଯା। ହଏ। ସତ୍ କହ, କାହିଁ ଯାଇଥିଲ? ହଁ ଲୋ, ଘରେ ଥିଲି ବୋଇଲି ଯେ। ହଁ, ହଁ। ହ୍ୟାଲୋ? ହଁ। ଆପଣଙ୍କ କିଏ ଅଛି? କିଏ ଆସିଛ? ହଏ। କେହି ନାଇଁ ଆସି ତ। କିଏ ଆସିଛେ? କିଏ ନାଇଁ ଆସି? କିଏ ତ ଆସିଛେ, ପିଠା ପିଠା। ହଁ ଲୋ, କିଏ ଆସବେ? ତମେ ଆର୍ ମୁଇଁ ଅଛୁ, ଆର୍ କିଏ ଆସବେ ଘରକେ କହ ତ? କେନ୍ତା ସେ ପିଠା ମଡ଼ା ବାସ୍ନା ହଉଛେ? ହଁ ଲୋ, ବହୁଟୁରି ଖାଲି ଖାଇବାର ଥିରେ ତାକର ମନ। ନେଇ କାଁ ଗୋ ମାମୁଁ, ଖାଇବାର ଲାଗି ଖାଲି ମରି ଯାଉଛନ୍ ବହୁଟୁରି, ନାଇଁ କହନ। ଖାମି ନେଇ। ମୋର୍ ଦାଦା ତ କହି କରି ଯାଇଛେ। ଯେ ଜାଣା ଆନି ଦେଲା, ତୁଇ ଆଘା ବସବୁ ଆର୍ ଖାଇବୁ, ତୋର ବହୁକେ ଦେବୁ ବସ। ନନୀ ଲୋ, କିଏ ଆସିଛନ୍ ଜାନିଛ? ହଏ, ହଏ, କହ ଲୋ। ହେ, ତମେ ଜାନଲେ ଖୁସି ହେଇଯିବ। ସେ ଆମର ଯେନ୍ ଛୋଟ ବେଲର ନାଇଁ କାଁ? ହଁ। ସେ ମକର ନାଇଁ କାଁ? ହଏ ଲୋ। କେନ୍ ମକର କହ ତ? କିଏ ଲୋ? ହେ, ସେ ଉଦ୍ଧବର ମା। ହେ ଭାଇ ଖାଇ ଟୋଢ଼େଇ କାହିଁ ଆଇଛି? ସେ ନୋ ନୋ ପେଣ୍ଟ ସାର୍ଟ ବେଲର। ହେ, ଟୋଢ଼େଇ ଭାଇ ଖାଇ କାହିଁ ଆଇଛେ ଲୋ? ହଁ ଲୋ, ସେ ଦୂତୀ ମକର ଆସିଛନ୍। ଓ, ଦୂତୀ ମକର। ହଁ, ହଁ। କାହିଁ ଗଲେ ସେ? ହେଁ? କାହିଁ ଗଲେ? ହେ, ତମକୁ ଦେଖିକରି ଲୁକି ଦେଇଛନ୍ ଡରି କରି। ମୁଇଁ କାଁ କରମି ଯେ ଲୋ? ଡାଖ, ଆଇବେ। ଆଇବେ। ହଁ। ଥମ୍ବନେଲ କେ ଦେଖିକି ଡରି କରି ସେ ପଚାର। କାଁ କରବୁ? ହଁ। ଛୁଆ ବେଲେ ନାଙ୍ଗଲି ନାଙ୍ଗଲି ବେଲେ ନାଇଁ କାଁ ଗୋ? ହଁ, କେନ୍ତା ନାଙ୍ଗଲି? ହେ ଭାଷା ଭୁସ୍କି କେ। ହଁ। ଧରେ ଆଉ ଉପରକେ ଚଢ଼ି ଯାଇକରି ବସେ ପିଟାଗିରି। ହଁ। ସେଥିର୍ ଲାଗି ଦେଖ ତ ଡରି କରି ଲୁକି ଯାଇଛେ। ମୁଇଁ କେନ୍ତା ତମକେ ନର୍ଦେ ନିଆର ତମର ପୁରା ଛରପ ମୁତି ଦିଆ। ଛି ଗାରସୁଆ। ହଁ। ନି ହେଲା କଥା କହେସି। ହଁ, ନିଙ୍ଗଲି, ନିଙ୍ଗଲି। ଯେ ନାନୀ ଲୋ। ଡାକଲେ ଶୁନବେ? ଏ ମକର ଘରକୁ ଡାକ, ଶୁନବେ। ଯେ ନାଲୋ ମକର ଲୋ। ଏ ମକର। ୱା, ୱା। ଏ ଆସ ଲୋ, ଆସ। ଏ ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ। ମା, କେନ୍ତି ଅଛ? କେନ୍ ଲୋକେ? ବାରି ଲୋକେ? କେନ୍ ଆଡ଼େ ଲୋ? ଆଜି ହାନି ନ ରେ ମା। ମନ୍ତ୍ରୀ। ହଏ ଲୋ। ମହାରାଜ। ହେନ୍ତା କରି ଆସ କାଏଁ? ଘରେ। ଦେଖ ତ ମା ଗୋ, ମୁଇଁ ମୋର୍ ମକର ବୋଲି କେଡ଼େ ଉସତ ହଉଛେଁ। ମୁଇଁ ବି ତ ଏ ଆଡ଼ୁ ଦେଖିକରି ଆଉଛେଁ, ବାରି ଆଡ଼େ ବାଗରି ଲୋକ ବେଲେ ଇଆଡ଼େ। ବାରି ଆଡ଼େ ବଏଲା କେ ମୁଇଁ ଆମର୍ କୁସର ବାରକେ ନିଘା କରୁଛେଁ। ମୁଇଁ ଯେ ଇଆଡ଼େ ଦେଖୁଛେଁ। ଏ ବୁଲା ବାରକେ? ହଇ। ହେନ୍ତା କାଁ? ମୁଇଁ ଏଇ ଲେମ୍ବୁ ବଗଚାରେ ଥିଲି ଗୋ। ଏ ମକର। ଓଏ। ଏ ଉଲକିଟା ହଉଛେ ଭାଇ। ହଁ, ଉଲକି ହ। ଏ ରତରେ ଉଲକି ହେବା। ଏ ଉଲକିଟା ହଉଛେ। ଦେଖ ରେ, ଦେମି କେରେ ପେଟେ ମାରି ବୋଲସି। ଇଟା ତାର ମାନେ ଉଲଦି ହଉଛେ। ଇଟା ଉଲଦି ହଉଛେ। ଇ ଉବୁର ହଉଛେ। ଭାଇ, ଖାଇ, ଇ ଉଲଗା ନାଇଁ ଚଲେ। ବଢ଼ିଆ ଅଛେ। ତାକର ଆଡ଼େ ଚଲିଛେ କି ନାଇଁ? ବଢ଼ିଆ ପତ୍ର ପଡିଛି। ନାଇଁ ହୁଏ। ପୁରା ପେଟି ଲାଗିଯିବା ତଲେ। ପେଟି ଲାଗିଯିବା। ଭଗବାନ ସେ ହେଇଯିବା। ହେନ୍ତା ବୋଲି ନାଇଁ କହେ ତୁ। ମୁଇଁ ଏ ତୁସରାରେ ହେନ୍ତା କହେସନ୍ କାଁ ବୋଲି କରି ଝଟକା ହେଇ ପଡ଼ିଛେ। ହେଥିଲାଗି ତ ବୁଢ଼ୀ ହେଇକି ରହିଲୁ ଭାଇ ଖାଇ। କାଁ କରବୁ, ଇ ଭାଇ ଖାଇ ଲାଗି। ଜାନଲୁ? ଏ ମକର। ହଁ। ଏ ଦେ, ଦେ, ବୁଢ଼ିଆଟେ ମାରୁଛନ୍। ପୁରା ଲାଗୁ ପେଟି, ଲାଗୁ, ଲାଗୁ। ଛାଟ। ଦେଖ ରେ, ଲାଗିଛେ କି ନାଇଁ, ଦେଖ, ଚେକ୍ କର। ନାଇଁ, ନାଇଁ, ନାଇଁ। ଏଇ। ଠୁକ୍। ତଲି ଲାଗୁ। ଲାଗିଛେ? ହଁ, ନାଇଁ। ହାଁ? ଛେ ହେଇଛେ ତ? ହଁ। ଏ ଭଲେ ଥ, ତଲେ ଥ, ବାହାଲ ବାହାଲ, ବୁଲୁ ଥ, ଗୁଲି କକରା ପାଏଲେ ଖ। ଆର ବାରକେ ଦୂରକେ ହେଲେ ମକର, କାଁ କରି ଅସୁବିଧା ହେବ? ତୁମର ପଛଆଡ଼େ ଡୋଳାଟେ ଉଲେଇ ଥ। ଛି ରେ ମା। ଭଲେ ଥ, ତଲେ ଥ, ନୂଆ ବନ୍ଧର ଘାଇ। ବାବୁ ହଉ କି ନନି ହଉ, ଆମର ଟିକେ ଜଣ କରବା ପାଇ। ଉଠ ମକର, ଉଠ। ଠାକୁରେ ଦେଲେ। ଓ ମା, ସେଟା ବଏଲେ ତ ମନେ କଲ। ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ। ଆର୍ ବାବୁ ହେ କି ନନି ହେ ଟିକେ ତନ କରବା ପାଇ ଯେ ବଏଲେ ତ ମନେ କଲ। ମା ଗୋ ମା, ତିନଟା ପେଟା ବୁହିଛେ। ଜାନଲୁ? ଆର୍ ଚାରଟା କେ ରଖି ପହରା ନି ନ। ଆର୍ କେତେଟା ଟିକେ ଯେନ୍ ପାଇ କଲେ ଭଲ୍ ଲାଗବା ଯେ? ତିନଟା ପେଟା ଧରଲା ଭଳିଆ ଲାଗୁଛେ। ଆଁ? ଏ ଭାଇ, ଖାଇ। ପାପା ଆନି ଦେଇଛେ ରେ, ପାପା। ତୋର ବୋହୂ ଲୁକେଇଛେ। କାଇଁ ହେଇଛେ ଭାଇ ଖାଇ ଜୁତି? ନନି ଲୋ। ବାବା। ହେ, ତମେ ଗୁଟେ କଥା କାଏଁ ଜାନିଛ? କାଣା ଲୋ? କେନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛ। କାଣା ଲୋ? କାଣା ଜାନିଛ? ଏଇ ଜୁତି କାଣା ସେ ଯେନ୍ ଗୋପପୁରର ଯେନ୍ ନାଇଁ କାଁ? ହଁ। ତମର ମଉସା ପୁଅ। କେନ୍ ଖବରପୁରର ମଉସା ପୁଅ? ହଲୋ, ସେ କାହ୍ନୁ ନାଇଁ କାଁ? କାହ୍ନୁ ବଏଲେ? ତୋର ମୁନୁଷ ପୁଅ। ହାଁ? ମଉସା ପୁଅ। ଇ ଗଜା ବସା ଆଣୁବ, କିଛି ଜାନେନି, ଆଗେ ଫିକି ହେସି। ହିଟା, ହିଟା। ତମର ନାନୀର ପୁଅ। କୃଷ୍ଣ ଲୋ। ସେ କୃଷ୍ଣ? ହଁ, ହଁ। କାଁ ହେଲା, ମରିଗଲା? ସେ ପିଲା ପରେ ମତେ ଭଲ୍ ପାଉଛନ୍ ଯେ ଭାଇ ଖାଇ ବିଟପି ଅଲକ୍ଷଣୀ କହି ଯାଇଛନ୍ ଦେଖ ତ। ଭାଇ ଖାଇ ଚିରି ହେଇଗଲ ରେ ଭାଇ। କରମ କରୁଥିଲୁ କେରେ ମା। ଦେଖ ତ, ଥିଲି ଆରୁ ମା ଗୋ। ମକର ହୋ। ତୋର ଘନା ଆଜି ପିଚକିବା। ହଲୋ, ଆର୍ ମିତ୍ ମାର୍ ସାଥ୍ କେ ହେନ୍ତା କଥାବାର୍ତ୍ତା ମାନେ କହେସନ୍ କାଁ କହ ତ? ନନ୍ଦ ଭାଉଜ ବୁଢ଼ୀ ଏ କରୁ ହେଲ ରେ ମା। ଯୋ ଭୁର୍କୁ କର ଛୁଆ ପିଲା ପାଏବ ରେ। ବାଞ୍ଝନ ପଦରୁ ମୁକ୍ତି ହେବ ରେ ମା ରେ, ଚାଲ ରେ ଯୋଉ। ଆର୍ ଜଣେ ବି ଅପେକ୍ଷା କରିଛେ ଇ ଭାଇ ଖାଇକେ। କିଏ ରେ ସେଟା? ହେଁ? କିଏ? ନେଇ କହେନ, ସେ ପିଲା ବି ଲାଜେ ହେବା। କହ ତ କହ। ସେ ପିଲା ଲାଜେ ହେବା। କିଏ ଗୋ ସେଟା? ମକର ହୋ। MTV। ହାଁ? MTV। କେନ୍ଟା MTV? କେ ଜାନେ ମା? ମକର ହୋ। ଓ। ମତେ ଲଗାନା ଲଗାନା ସଜନୀ। ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, କୃଷ୍ଣ ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କୃଷ୍ଣ ପ୍ରେମ ମୋହନୀ। ସତେ କା? ହଁ। ମାମୁଁ ଗୋ, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମକର ହୋ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଏ ଦେଖ ତ, ତୁଇ ହେଡ଼େ ଥିଲେ ହେଲେ କାଁ କରବୁ? ହଏ। ଦିହେ ରସ୍ ନି କି ବସ୍ ନି କି ବାସନା ନି କି, ଆର୍ ଯଦି ବୁଆର୍ ଝି ଚାଲି ଯାଉଥିଲେ, ଠେଙ୍ଗୁଆ ପିଲାର କଥା ତ ଛାଡ଼ ରେ। ହେ ଜଟାଧାରୀ ମାନେ ଗଲେ ବି ପଛେ ପଛେ ଯିବେ। ଏ, ଶୁନ ତ, ଯେ ମନ କରୁ ନାଇଁ କରୁ, ଇ ପିଲା କରସି। ଆର୍ ତତେ ମନ କରବା କେଁ? ଯେ ମକର ହୋ। ଖାଇ ଖାଇ ଏରା ଚଢ଼ି, 12 ଘର ଦୁର୍ଗା। 10 ଘର ରାଣୀ, 12 ଘର ଛାର୍ରି, ଆଉ ଏଇଟା ତିନ୍ ଘର ଖଟିଛେ। ଦାଦା, କେନ୍ତା ଲୋକ୍ ସମାର କରି ପାରବା ଜାନଛୁ? ମୋର୍ ମାମୁଁ ଯେନ୍ନି ଅଛେ ଗା, ହେନ୍ତା ବୁଲା ଲୋକ୍ କରବା। ନାଇଁ ରେ, ସେ ମୋର୍ ଦଦା ଦୁର୍ଗା। ମୋର୍ ଦଦା ଦୁର୍ଗା। ଯେ ଗୁଟେ କଥା ମକର, ହେ ତମେ ଯାହା କହେଲେ ବି ମୁଇଁ ନାଇଁ ଜାନ, ଆର୍ ତମେ ଫିରି ଯନ, ଆର୍ ସେ ବାବୁ ଘରେ ସତେ ଯଦି କହିଛନ୍ ବଲେ, ସେ ବାବୁକେ କହିଦବ ଯେ ଆମର୍ ଘରକେ ଆସବେ। ସତେ? ଓହୋ। ତୁମେ ବୁଲେ ନି ଯାଅ। ହଲୋ, ତମେ ତ ଜାନିଛ ମୋର୍ ଶାଶ୍ ନନ୍ଦର୍ ଘର୍, ଆର୍ ମୁଇଁ ଘର୍ ଛାଡ଼ିକରି କେନ୍ତା କରି ଯିମି କହ ତ? ସତେ? ହଁ, ହଁ। ମା ଗୋ, ଦେଖଲୁ ଗୋ ମା। ଠିକ୍ ଅଛେ, ନି ଯ ବୋଇଲେ ଆର୍ କାଁ କର? ନା ଗୋ ମା। ହେଲେ ଜାନବୁ, ନିଶ୍ଚୟ ପସ୍ତାବୁ। କାଁ ହେଲା ଯେ ପସ୍ତାମୁ? ଯଦି ପସ୍ତାବ, ତୁମେ ପସ୍ତାବ। ପିଲାରେ ତୁଇ ରହିଥିଲେ ନାଇଁ ତ ଭାଇ ଖାଇ ରାଁଡ଼ି। ଫୁଲକୁବି, ଗୋଟକୁବି। ଶୁନ୍ ରେ ଭାଇ ଖାଇ ଭେଣି ବିଛର। ତୋର ବୋଉକେ କହ, 2.5 ଲାଖ ଦେମି। ତୋତେ 20,000 ଦେମି ରେ। ହଁ, ତୋତେ ଦେବୁ ତ? ହଁ, ବୁହି ନେଇଯିବି। ହଁ। କାଁ ବୋଇଲେ? ହଲୋ, ଇ ବହୁତରେ ପଇସା ଲାଗି କେନ୍ତା ହଉଛନ୍ ଦେଖ ତ। ମୋର୍ ଦାଦା ତ ରହଲା ଗଛଟେ। ସବୁବେଲା ଭୁକେ ନୁନ୍ ମିର୍ଚା ଧରି ଧରି ଖାଏନି। କାହିଁ ପାଇବି ହେଲା? ଦେଖ ତ। ନାଇଁ କା? ହଲୋ, ଆମର୍ ଯେତେ ଧନ ସମ୍ପତ୍ତି ଅଛେ, ତମର୍ ଦାଦା ଯେତ୍କି କମଉଛନ୍, ହେତ୍କିରେ ତ ଆମେ ଖୁସି ଅଛୁଁ। ପଇସା ପତର କାଏଁ କରମୁ ଆମେ କହ ତ? ଆର୍ ଏନ୍ତା ବିଟପି ଦୁଇ ଚାରି କାମ କରମୁ କହ ତ? ତୋତେ ଦେବା 2.5 ଲାଖ, ମତେ ଦେବା 20,000। ଫେର୍ ମାମୁନ୍ ନୁ କେତେ କେତେ ଫୁସଲାମି ଯେ। ସତେ ନେଇ ଯାଉ ତ? ଠିକ୍ ଅଛେ। ଇମା ଦୁତିକା ବଇଲେ ଯାଉଛି ମୁହିଁ, ମୋର ବଲ ସୟନୀ ବାନ୍ଧିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ଘିଚି ହୁଡ଼ାର କରିବା କାଢ଼ି ଟେକର। ଦୁର୍ଗାର କନିଆ। ଏ, ତୁଇ ଦେଖିଛୁ କେଁ? ହଇ, ହଇ। ହେ ମା ଦୂତୀ ପରବେଶ କୃଷ୍ଣ ପାଶର ଯେ।